ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་ཚེ་རིང་རྣམ་རྒྱལ། སྔོན་ལ་གནས་ཚུལ་ཁག་ཆེ་ཀུན། དེ་རིང་ནེ་ཕར་ལ་ལ་དྭགས་ཝིན་ཊར་ཀོན་ཀླེབ་ཐེངས་གཉིས་པ་གླེ་ནང་འགོ་འཛུགས་སོང་སྟེ་ཡོད་དེ་ནོག། ལ་དྭགས་སི་ཨེམ་པི་ཨི་བོའེ་འགོ་འཛུགས་རྟེན་འབྲེལ་མཛད་དེ་ནོག། རྒྱ་གར་དང་རྒྱ་ནག་གི་དམག་མི་དཔོན་པོ་ཀུན་ནི་བར་ལ་ས་མཚམས་སི་དོན་རྩའི་སྐོར་ལ་དེ་རིང་ཚོགས་ཐེངས་10པ་ཚོགས་ཏེ་ནོག། ཡང་དེ་རིང་འཛམ་གླིང་སྤྱིའི་ཟླ་ནེ་གཅེས་འོས་པའི་ཞག་རྩི་ཅེས་དང་འབྲེལ་ཏེ་གླེ་དང་ཀར་གིལ་རྫོང་གཉིས་ཀའི་ནང་སྒྲིག་རིམ་རིགས་གྲ་སྒྲིག་མཛད་དོག། གཟིགས་སང་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། ལ་དྭགས་ཝིན་ཊར་ཀོན་ཀླེབ་ཐེངས་གཉིས་པ་དེ་རིང་ནེ་ཕར་ལ་འགོ་འཛུགས་སོང་སྟེ་ཨིན་ནོག། ཨི་བོའེ་འགོ་འཛུགས་རྟེན་འབྲེལ་མེམ་བར་པར་ལི་མེན་ཊ་འཇམ་དབྱངས་ཚེ་རིང་རྣམ་རྒྱལ་ལི་མཛད་དེ་ནོག། ཨི་སྐབས་གསུང་བཤད་སལ་ལིན་ཅིག་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལི་ལ་དྭགས་ཝིན་ཊར་ཀོན་ཀླེབ་བི་སྐོར་ལ་ཤད་ད་མཛད་ལིན་ཅིག་ལ་དྭགས་སི་ནང་ང་ཀོ་བིཌ་19ནི་ནད་ཡམས་མི་སྟིང་ནེ་སྐོར་ཡང་ལས་ཁག་གི་ནང་ང་ཡར་རྒྱས་བཏང་ཅེས་སི་ཕིའ་གྲོས་བསྡུར་མཛད་དེ་ཡོད་ཁན་ཀུན་ནི་སྐོར་ལ་ཤད་ད་མཛད་དོག། འགོ་འཛུགས་རྟེན་འབྲེལ་ལི་མཛད་སྒོའི་ནང་ང་གསུང་བཤད་སལ་ལིན་ཅིག་རང་སྐྱོང་ཚོགས་པའི་སྡེ་དཔོན་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་ནི་ལ་དྭགས་སི་ནང་ང་ནམ་ལ་ཚང་མའི་ནང་ང་སྐོར་ཡང་སི་སྐབས་ཡོད་དེ་ཨིན་ནོག་མོལ་ཏོག། ཡང་ལ་དྭགས་སི་ཁོར་ཡུག་པོ་སྐྱོབས་ཏེ་བོར་ཅེས་སི་ཀ་ཤང་སྐུལ་ལ་མཛད་དེ་ཞིག་ལ་དྭགས་ཀོན་ཀླེབ་བི་ནང་ང་ལ་དྭགས་སི་སྐོར་ཡང་དང་འབྲེལ་ཏེ་སྐབས་དང་ཚོད་ལྟ་ཀུན་ནི་སྐོར་ལ་གྲོས་བསྡུར་རྒྱས་པ་ཆ་ཅེས་སི་རེ་བ་མངོན་བཅོ་མཛད་དོག། ཨིན་ན་ཐུས་ལ་སྐོར་ཡང་སི་སྐོར་རི་ཀ་མི་ཤི་ནར་སེ་ཀེ་ཊ་རི་རིག་འཛིན་བསམ་འཕེལ་ལི་ལ་དྭགས་ཀོན་ཀླེབ་རྩི་ཅེས་སི་དམིགས་གཞིའི་སྐོར་ལ་ཤད་ད་མཛད་དེ་ཞིག་ལ་དྭགས་པོ་གཞུང་མངའ་སྡེ་གྱུར་ཏེ་སྟིང་ནེ་ལ་དྭགས་སི་ནང་ང་ལྡ་ནེ་བཟོ་དང་སྐོར་ཡང་པ་ཀུན་ནི་ཕིའ་ཞབས་ཏོག་ཀུན་མང་ང་ལྗོགས་ལྡེ་ཡ་སོང་སྟེ་ཡོད་ཁན་ནི་སྐོར་ལ་ཤད་ད་མཛད་དོག། The question of opening of the peninsula, we've been able to open the peninsula for much more longer duration than it used to be before. Platform like this will definitely give space to the stakeholders to come forward and discuss many ideas to explore the potential of the tourism here in Ladakh, to make it round the year tourism. དེ་རིང་ཏ་རིག་25འགོ་འཛུགས་སོང་སེ། དེ་ནེ་ཐོ་རེ་ཞག་ད་རུང་གསུམ་ཡོད་དེ་ནོག། དེ་བའི་ནང་ང་ང་ཏང་འཇིག་རྟེན་འཛམ་བུ་གླིང་གི་ནང་ང་རྩལ་ཡང་སི་ཐོག་ག་ཨེཌ་ཝེན་ཅར་རི་ཐོག་ག་མཁས་པ་ཡོད་དོ། ཡང་ང་ཏང་ཀལ་ཅར་ནང་རིག་གཞུང་ང་ཏང་རིག་གཞུང་ནང་དེ་ཙོགས་སེ་གཏེར་རི་སྐོར་ལ་མཁས་པ་ཡོད་དོ། ཡང་ང་ཏང་ཀོ་རོ་ན་བའི་རས་སི་ནད་ཡམས་པོ་ཡོང་སེ་སྟིང་པོ་ན་དེ་ནེ་ཡང་སྐོར་ཡང་སི་ལས་འགུལ་ཀུན་ང་ཏང་ཀ་ཟུག་གི་མི་ཉམས་གོང་འཕེལ་བཅོ་དེ་ཀུན་ནི་བརྗོད་བྱ་ཀུན་ནི་སྐོར་ལ་དེ་ནེ་དག་ས་ང་ཏང་གླེ་ནང་ང་ཝིན་ཊར་ཀོན་ཀླེབ་བཞོན་བཅོ་ནི་དུག། དེ་ནེ་ཨི་བའི་ནང་ཐུགས་ཁག་རྣམས་ས་ལ་དེ་ནེ་རྒྱ་གར་ནང་དེ་ནེ་འཇིག་རྟེན་ནི་ཕྱོགས་མང་པོ་ཞིག་ནེ་དེ་ནེ་མཁས་པ་ནང་སྐུ་མགྲོན་པ་མ་མང་པོ་ཞིག་ང་ཏང་ལ་དྭགས་སི་ནང་སྐྱོད་དེ་ཡོད་དེ་ནོག། དེ་ནེ་ཁོང་ཀུན་ནི་ཨི་ནང་ནེ་ང་ཏང་ཅི་གྲུབ་འབྲས་བིང་དུག་ཅི་ཞུ་ལོན་དུག་དེ་བོ་འཛམ་བུ་གླིང་ང་ཁྱབ་སྤེལ་བཅོ་ཅེས་སི་བརྩོན་འགྲུས་ཨིན་ནོག། ཡང་ཨི་ ཀར་གིལ་ལི་རྫོང་དཔོན་ནི་གོ་སའི་ཕིའ་སྐོ་ཁན་ནི་སན་ཏོས་སུག་དེ་བོའེ་དེ་རིང་ནེ་ཕར་ལ་རྫོང་དཔོན་ནི་གོ་ས་བསྣམས་ཏེ་ཕྱག་ལས་མཛད་ཅེས་འགོ་འཛུགས་མཛད་དེ་ནོག། སྐུ་ཞབས་སུག་དེ་ཀར་གིལ་ལི་རྫོང་དཔོན་30པ་བཞུགས་ཏེ་ནོག། ཡང་སྐུ་ཞབས་སུག་དེ་བོའེ་ཨི་བའི་སང་སྔོན་ལ་མོ་ཧོ་རི་ཨེས་ཌི་ཨེམ་དང་སབ་རེ་ཇིས་ཊར་རི་གོ་སའི་ཀ་ཕྱག་ལས་མཛད་དེ་ནོག། ཨིན་ན་ཐུས་ལ་ཁོང་ངི་དེ་རིང་རྫོང་དཔོན་ནི་གོ་ས་བསྣམས་ཏེ་སྟིང་ནེ་ཊིམ་ཝརཀ་དང་དམིགས་བསལ་ལི་མི་མང་ཀུན་ནི་ཕིའ་ཞབས་ཏོག་མཛད་ཅེས་པོ་ཁོང་ངི་དམིགས་གཞི་གཙོ་ཨིན་མོལ་ཏོག། और अच्छा करके लोगों की सर्विस के लिए चलाने की हम कोशिश करेंगे सारे मिलके, क्योंकि हमारा मेन काम है पब्लिक सर्विस, ना कि हमारी खुद की सर्विस या फिर किसी और की सर्विस, लीडर्स की या बाकी चीज़ों की। पब्लिक सर्विस हमारा मेन काम है, तो हमें उसमें जितनी जान लगा के काम कर सकते हैं उतनी अच्छे से काम करेंगे। सारे team work, team बना के काम करेंगे। ཀར་གིལ་ལི་རྫོང་དཔོན་སོ་མའི་ཕིའ་དེ་རིང་ཀར་གིལ་རང་སྐྱོང་ཚོགས་པའི་ཕྱོགས་ནེ་དགའ་བསུ་ཞུ་ཅེས་དང་སྤོས་ཏེ་སྐྱོད་དེ་ཡོད་ཁན་ནི་རྫོང་དཔོན་ཟུར་པ་བ་ཟི་རུལ་ཧག་ཅོ་དྲི་ཡ་གདན་སྐྱལ་ལི་སྒྲིག་རིམ་ཞིག་གི་གྲ་སྒྲིག་མཛད་ཏོག། So much for welcoming me to this district. I feel honored. Also, I would like to say कि बसीर साहब ने जो काम किया है उसकी सराहना सुनी है हमने और अच्छा भी लगा है। उन्होंने जिन जिन कामों को अंजाम दिया, मैं वहीं से शुरू करूँगा आगे। गरीबों को, डेस्टिट्यूट्स को और बाकी लोगों को मदद करना, एम्प्लॉयमेंट के लिए काम करना, एजुकेशन, हेल्थ, जो बेसिक नेसेसिटीज़ होती है आवाम की, उसके लिए काम करना, ये मेरा फ़र्ज़ रहेगा। और इसमें आप सबका, आप सबकी हेल्प मुझे मिलेगी, इसकी मैं आशा, उम्मीद करता हूँ। इसके साथ ही बसीर साहब के लिए आप लोगों ने जो अल्फाज यूज़ किए, उससे प्राउड भी फील करते हैं कि वो हमारे सीनियर है सर्विसेज में भी, और उनका गाइडेंस भी हमें मिलता रहेगा हमेशा। Presenting in traditional khata. Vice President, Bharatiya Janata Party, as well as Honorable Council. རྒྱ་གར་དང་རྒྱ་ནག་གི་ཀོར་ཀ་མན་ཌར་རི་ལྡན་ནི་ཚོགས་ཐེངས་10པ་རྒྱ་ནག་གི་མོལ་རྡོའི་ནང་ང་ཚོགས་ཏེ་ནོག། རྒྱ་གར་རི་དམག་མི་དང་ITBP དཔོན་པོ་གུན་ནི་ཐུགས་སྡེ་Fire and Fury GOC Lieutenant General PGK Menon ནི་དབུ་བཞུགས་སི་ནང་ང་ཚོགས་པའི་ནང་ང་ཐུགས་ཏེ་ནོག། ཚོགས་པའི་སྐབས་སྤང་གོང་མཚོའི་ཀ་ནེ་ཌིས་ཨེན་གེཇ་མེན་ཊ་ཚར་མཁན་དང་གཞན་ཡང་ཟེར་ལེན་ཅན་ནི་ཤར་ཕྱོགས་སི་གནས་ས་གོ་གྲ་ཧོཊ་སི་པྲིང་དང་དེབ་སང་གུན་ནི་དོན་རྩ་དང་འབྲེལ་ཏེ་གསུང་གྲོས་མཛད་དེ་ནོག། ལ་དྭགས་སི་ནང་སེམས་སྟོབས་ཅན་ནི་སྐོར་གཡེང་ལ་ཡར་རྒྱས་བཏང་ཅེས་སི་ཕིའ་རོཌ་མེབ་དང་ཐབས་འདིང་ཅོ་ཅེས་སི་ཕིའ་སྤ་སྤེ་དང་གྲོས་བསྡུར་མཛད་ཅེས་དང་འབྲེལ་ཏེ་དབུས་གཞུང་མངའ་སྡེའི་ཀ་མི་ཤི་ནར་སེ་ཀེ་ཊ་རི་རིག་འཛིན་བསམ་འཕེལ་ལི་གཙོ་གཞུང་ངི་སྐོར་གཡེང་ལོན་ཁུངས་སི་ཇོའིན་ཊ་སེ་ཀེ་ཊ་རི་ར་ཀེཤ་ཀུ་མར་རི་དབུ་སྐྱོང་ནང་གྲ་སྒྲིག་མཛད་མཁན་ནི་ཚོགས་པའི་ནང་ཁག་ལེན་མཛད་དོག། ཚོགས་པའི་སྐབས་ལ་དྭགས་སི་ནང་ཕྱི་རྒྱལ་དང་ཡུལ་ལི་ལྡན་ནི་ཀ་སྐོར་གཡེང་ལ་ཡར་སྐྱེད་བཏང་ཅེས་དང་འབྲེལ་ཏེ་དོན་རྩ་གུན་ནི་སྐོར་ལ་གྲོས་བསྡུར་མཛད་དོག། ལ་དྭགས་སི་བསྡོམས་GDP ནང་ནེ་ཕེད་པོ་སྐོར་གཡེང་ལས་ཀའི་ཀ་ནེ་ཡོང་མཁན་བོ་ལྟས་ཏེ་དམིགས་བསལ་ལི་ལ་དྭགས་སི་ས་ཆ་དང་བསྟུན་ཏེ་སྐོར་གཡེང་དང་འབྲེལ་ཡོད་ཨེཌ་ཝེན་ཅར་ཊུ་རི་ཛམ་ཨེག་ཊི་བི་ཊིས་གུན་ལ་ཡར་སྐྱེད་བཏང་ཅེས་དང་འབྲེལ་ཏེ་དཔོན་པོ་གུན་ནི་གྲོས་བསྡུར་མཛད་དེ་ནོག། ཡང་འི་གུན་ལ་སི་རེ་ནང་ཁྱོང་ཅེས་སི་ཕིའ་ཀ་ཟུག་ཚོད་ལྟ་རིགས་བིང་ཅེས་ཡོད་དེ་གུན་ནི་སྐོར་ལའང་གྲོས་བསྡུར་མཛད་དོག། ཚོགས་པའི་རིང་ལ་ཀར་གིལ་དྲཱས་སང་ཁུ་པ་ནི་ཁར་ཟངས་དཀར་པ་དུམ་ཤར་གོལ་དང་གླེ་ཁྲོམ་གུན་ལ་དམིགས་བསལ་ལི་ནང་སལ་ཅེས་ཨིན་ནོག་མོལ་ཏོག། གླེ་ནང་ཕི་ལོག་པ་ལ་པ་གུན་ལེབ་ཨིན་ཡོད་མཁན་བོ་ལྟས་ཏེ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་ནི་ཀའུན་སིལ་སེ་ཀེ་ཊ་རི་ཡེཊ་ཀ་ཀོ་ཝིཌ་19འགོག་ཐབས་སི་ལ་སི་ཧྲུལ་ཨིན་ཡོད་མཁན་ནི་སྐོར་ལ་རྫོང་ངི་ཁམས་བདེ་དཔོན་པོ་ཆེན་མོ་ཌོག་ཊར་དངོས་གྲུབ་རྡོ་རྗེ་དང་མཉམ་པོ་བསྐྱར་ཞིབ་མཛད་དེ་ནོག། འི་ཏུས་སྡེ་དཔོན་ནི་ཁམས་བདེ་དཔོན་པོ་ཆེན་མོ་གླེ་གནམ་གྲུ་ཐང་ངི་ཀ་བེས་པ་ཚང་མ་ལ་ཀོ་ཝིཌ་19ནི་སི་ཀྲི་ནིང་ཆ་ཚང་ཅོ་ཅེས་ལ་བཀའ་སྤེལ་ལ་མཛད་དོག། ཨིན་ན་ཏུས་ལ་སྡེ་དཔོན་ནི་ཁམས་བདེ་དཔོན་པོ་ཆེན་མོ་གླེ་དང་སི་རི་ན་གར་རི་བར་རི་གཞུང་ལམ་ཆེན་མོ་བེ་ཡ་ཅིག་ཨེན་ཊྲི་པོའིན་ཊ་ཚང་མའི་ཀ་ཁམས་བདེ་ལས་བྱེད་པ་སྐོས་ཏེ་སི་ཀྲི་ནིང་མཛད་ཅེས་ལ་བཀའ་སྤེལ་ལ་མཛད་དོག། ཡང་ཨིན་ན་དོན་རྩ་གུན་དང་འབྲེལ་ཏེ་སྡེ་དཔོན་ནི་རྒྱང་ལམ་བརྒྱུད་དེ་ཀ་མི་ཤི་ནར་སེ་ཀེ་ཊ་རི་རིག་འཛིན་བསམ་འཕེལ་དང་རྫོང་དཔོན་ཤྲི་ཀཱནྟ་བཱ་ལ་ས་ཧེབ་སུ་སེ་དང་མཉམ་པོའང་བསྐྱར་ཞིབ་མཛད་དེ་ནོག། དེ་རིང་འཛམ་གླིང་གང་པོའི་ནང་ང་གཅེས་འོས་པའི་ཞག་རྩི་ཅིག་དང་ཨིན་ནོག། འི་ཞག་པོ་རྩི་ཅེས་དང་འབྲེལ་ཏེ་མ་ཧཱ་བོ་དྷི་རྒན་གསོ་ཁང་ངི་ཀ་གླེ་རྫོང་ངི་Legal Services Authority ཕྱོགས་ནེ་ཁྲིམས་སི་སྐོར་ལ་ཧ་གོ་བཏང་ཅེས་སི་སྒྲིག་རིམ་ཞིག་གི་གྲ་སྒྲིག་མཛད་དོག། འི་ཏུས་སྦྲེལ་སའི་དྲུང་ཆེ་ཕུན་ཚོགས་དབང་མོས་རྒན་རྒོན་གུན་ལ་ཁྲིམས་སྣ་ཚོགས་སི་སྐོར་ལ་ཧ་གོ་སལ་ཏོག། ཨིན་ན་ཏུས་ལ་སའི་ཀ་ཊྲིསྚ་ཌོག་ཊར་པདྨ་དབང་མོས་རྒན་རྒོན་གུན་ལ་ཀླད་པའི་ཁམས་བདེ་དང་འབྲེལ་ཏེ་ཤད་ད་མཛད་ཏོག། ཡང་ཨིན་ན་ཏུས་ལ་ཨེཌ་ཝོ་ཀེཊ་རིག་འཛིན་དབང་མོས་རྒན་རྒོན་གུན་ལ་སྦྲེལ་ས་བརྒྱུད་དེ་ཐོབ་ཅེས་ཅན་ནི་ཕན་ཐོགས་གུན་ནི་སྐོར་ལ་ཤད་ད་མཛད་ཏོག། ཨིན་ན་ཙོགས་ལ་ཀར་གིལ་ལི་ནང་སྦྲེལ་ས་ཀར་གིལ་ལི་ཕྱོགས་ནེ་A Call for Social Justice in the Digital Economy བརྗོད་གཞིའི་ཀ་སྒྲིག་རིམ་ཞིག་གི་གྲ་སྒྲིག་ཅོས་ཏོག། འི་ཏུས་District and Session Judge སྦྲེལ་སའི་ཁྲི་པ་མོ་ཧམ་མད་ར་ཧྥི་དང་ཇུ་ཌི་ཤལ་མེ་ཇིས་ཊྲེཊ་དཔོན་པོ་ཚེ་དབང་ཕུན་ཚོགས་དང་གཞན་ཡང་དཔོན་པོ་གུན་ཐུགས་ས་མཛད་ཏོག། और ये हमने तकरीबन 90 से एबोव सर हमारा जो है तकरीबन फिर स्पीकर्स ने आप लोगों को बताया कि हमारा जो ये सोशल जस्टिस के थ्रू बताएं कि ये स्कीम्स है आपके फेवर में, आप बेनिफिशियरी हो इसके, तो ये फायदा कैसे ले इसका? तो उसमें हमारा पीएलडी जो है ग्राउंड लेवल पे बहुत है। सस्टेनेबल डेवलपमेंट तो बहुत ही, अगर मैं शॉर्टली कहूँ तो हमें हर चीज़ को एक चीज़ मैं आपको बताऊं कि आलमी समाजी इंसाफ का दिन एक आम लीडर तकरीर कर रहे थे अंग्रेजी में, चंद मजदूर वहां से, असल में क्या है, मसावत, बराबरी समाज के अंदर, मकसद ये। ལ་དྭགས་སི་སྐོར་གཡེང་ལས་ཁུངས་སི་ཕིའ་པྲོ་གྲམ་མེ་ནེཇ་མེནཊ་ཡུ་ནིཊ་ལྡམ་ཅེས་སི་ཐོག་ག་Expression of Interest སི་ཚོགས་པ་ཞིག་འབོད་ད་མཛད་དེ་སྐོར་གཡེང་སི་སྐོར་རི་ཀ་མི་ཤི་ནར་སེ་ཀེ་ཊ་རི་རིག་འཛིན་བསམ་འཕེལ་ལི་བསྐྱར་ཞིབ་མཛད་དེ་སྐོར་གཡེང་ལས་ཁུངས་སི་འཆར་གཞི་སྣ་ཚོགས་ཤིག་ལག་ལེན་ནི་ནང་ཁྱོང་ཅེས་སི་ཕིའ་ཀོན་སལ་ཊེནཊ་དང་པྲོ་ཇེཀཊ་མེ་ནེཇ་མེནཊ་ཡུ་ནིཊ་ལྡམ་ཅེས་ལ་བཀའ་ཁྱབ་སྤེལ་ཏེ་ཨིན་ནོག། ཡང་འི་བོ་ནང་བཞིན་ཀམ་པ་ནི་ལྔ་ལྡམས་ཏེ་ཡོད་ཁན་ནི་སྐོར་ལ་འི་ཚོགས་པའི་ནང་ཀ་མི་ཤི་ནར་སེ་ཀེ་ཊ་རི་ཤད་ད་མཛད་དེ་ཨིན་ནོག། ཁ་ལ་ཙེ་སྤྱིས་ཁམས་བདེ་གཙོ་གནས་སི་ཀ་རྫོང་ཁག་གི་ལྡན་ནི་ཁམས་བདེ་དཔོན་པོ་ཁག་ཁུར་པ་ཌོག་ཊར་པདྨ་སྒྲོལ་མའི་དབུ་བཞུགས་སི་ནང་ང་ཀོ་ཝིཌ་19ནི་སྨན་ཐུན་གཉིས་པ་བཏང་སྟེ་ཨིན་ནོག། འི་ཁག་གི་ནང་ང་བསྡོམས་ཁམས་བདེ་ལས་བྱེད་པ་80འ་ཀོ་ཝིཌ་ཝེག་སིན་ནི་སྨན་ཐུན་གཉིས་པ་བཏང་སྟེ་ཨིན་ནོག། 9233. ཀར་གིལ་ལི་ནང་དེ་རིང་ལྷག་ལུས་སི་ཁམས་བདེ་ལས་བྱེད་པ་211གུན་ལ་ཀོ་བིད་ཝེག་སི་ནེ་ཤན་ནི་སྨན་ཐུན་དང་པོ་རྫོང་ངི་སྨན་ཁང་ནང་བཏང་སྟེ་ཡིན་ནོག། जिसका हाथ थोड़ा सा नॉर्मल है, वो कौन है? ऐसा करो ना, ये सर इधर वैक्सीन कर रहा हूँ यार। ཡུ་ནི་ཝར་སི་ཊི་ཨོཕ་ལ་དྭགས་ཀྱི་ཀོན་ཊོ་ལར་ཨོཕ་ཨེག་ཛེ་མི་ནེ་ཤན་ནི་ཕྱོགས་ནས་འབྱོར་མཁན་ནི་གསར་སྤེལ་ཡི་གེ་ཞིག་ནང་བཞིན་ཡུ་ནི་ཝར་སི་ཊི་ཨོཕ་ལ་དྭགས་ཀྱི་ཨན་ཌར་གྲེ་ཇུ་ཨེཊ་དང་པོསྟ་གྲེ་ཇུ་ཨེཊ་ཡི་རྒྱུགས་སྐབས་ཐོག་སྐྱེལ་ཏེ་ཡིན་ནོག་ཟེར་མཁན་ནི་འུ་ཡ་དོན་མེད་ཡིན་ནོག། ཡང་རྒྱུགས་གུན་ཚིར་ནང་བཞིན་སྔོན་ལ་སྤེལ་ཏེ་ཡོད་མཁན་ནི་ཌེཊ་ཤིཊ་ནང་བཞིན་ཆ་ཅེས་ཡིན་ནོག་ཞུ་རུག། ཌའིཊ་གླེ་པྲིན་སི་པལ་ལི་ཕྱོགས་ནས་སྤེལ་མཁན་ནི་གསར་སྤེལ་ཡི་གེ་ཞིག་ནང་བཞིན་2017དང་19འི་བེཆ་སི་སེ་མི་སི་ཊར་གསུམ་པ་དང་བཞི་པ་ཡང་2018དང་20འི་སེ་མི་སི་ཊར་དང་པོ་དང་གཉིས་པ་གུན་ནི་སློབ་ཕྲུག་གུན་ལ་ཀ་གུན་ནི་2020འི་ཌི་སེམ་བར་རི་སེ་ཤན་ནི་ནང་རྒྱུགས་བཏང་མ་ཐུབ་པ་ཡིན་པིན་དེ་གུན་ལ་དམིགས་བསལ་ལི་རྒྱུགས་ཕེབ་རི་ཟླའི་ཚེས་25དང་27ནི་ཞག་གུན་ལ་ཆ་ཅེས་ཡིན་ནོག་ཞུ་རུག། གཏིང་མོ་སྒང་ས་གནས་སི་སྤྱི་འཐུས་སི་ཁོང་རང་ངི་ས་གནས་སི་ནང་ང་འགྲུལ་ཡིན་ཡོད་མཁན་ནི་ས་ཞིང་ཡར་རྒྱས་སི་ལས་གུན་ལ་བསྐྱར་ཞིབ་མཛད་ཅེས་སི་ཕིའ་R&B PDD དང་PHE ལས་ཁུངས་སི་དཔོན་པོ་གུན་དང་མཉམ་པོ་ཐུག་ག་མཛད་ཏོག། ཨི་དུས་སྤྱི་འཐུས་སི་འབྲེལ་ཡོད་དཔོན་པོ་གུན་ལ་ས་ཞིང་ཡར་རྒྱས་སི་ལས་གུན་དུས་དུས་སི་ཀ་མགྱོགས་པ་སྒྲུབ་བཅུག་ཅེས་ལ་ཞུ་བ་ཕུལ་ལ་མཛད་ཏོག། ནུབ་རའི་ནང་པ་ན་མི་གི་BDC་ཁྲི་པ་བློ་བཟང་རྒྱ་མཚོ། ཏུར་ཏུག་གི་BDC་ཁྲི་པ་གུ་ལམ་ཧེ་དར། བདེ་སྐྱིད་དི་BDC་ཁྲི་པ་བསྟན་འཛིན་རྒྱ་མཚོ། མངའ་སྡེའི་དབུ་སྐྱོང་གུན་དང་འཐུས་མི་གུན་ནི་ཚོགས་པ་ཞིག་འབོད་ད་མཛད་དེ་གླ་པ་པླམ་བར་མིས་ཏི་རི་ཤིང་མཁན་དང་ཨི་ལེག་ཊི་རི་ཤན་གུན་ནི་གླ་ཆ་དང་འབྲེལ་ཏེ་གྲོས་བསྡུར་མཛད་དེ་ཐག་བཅད་ལེན་ཏེ་ནོག། མོ་ལ་ན་ཨ་ཛཱད་ཨེ་ཌུ་ཀེ་ཤན་ཕའུན་ཌེ་ཤན་ནི་ཚོགས་པ་གཙོ་གཞུང་ངི་མི་གྲངས་ཉུང་ངུ་ནི་དོན་རྩའི་སྐོར་རི་བློན་པོ་མུག་ཏར་ཨ་བྷཱས་ནག་བིའི་དབུ་བཞུགས་སི་ནང་ཚོགས་པ་ཚོགས་དུས་ཨི་ཕའུན་ཌེ་ཤན་ནི་འཐུས་མི་ཨ་ཤ་རཕ་ཨ་ལི་ཡང་ཐུགས་ས་མཛད་དེ་ནོག། ཚོགས་པའི་ནང་རྒྱ་གར་རི་མི་གྲངས་ཉུང་ངུ་ནི་སྤྱི་ཚོགས་སི་སློབ་ཕྲུག་གུན་ནི་ཡོན་ཏན་སྐྱེད་ལ་ཁྱོང་ཅེས་དང་བཟོ་པ་གུན་ནི་ཐོན་སྐྱེད་གུན་ནི་ཕིའ་ཚོང་སའི་གྲ་སྒྲིག་ཅོ་ཅེས་སི་སྐོར་ལ་གྲོས་བསྡུར་མཛད་དེ་ནོག། ཨི་ཚོགས་པའི་ནང་ང་གླ་པ་ཧ་ཇེ་གནས་མཇལ་ལ་སྐྱོད་མཁན་གུན་ལ་ཞབས་ཏོག་མང་ང་སལ་ཅེས། ལ་དྭགས་པ་སློབ་ཕྲུག་གུན་ནི་ཕིའ་གླ་ཕོགས་སྐྱེད་ཅེས། སློབ་གྲྭ་ཁང་གུན་ནི་ཕིའ་འཆར་གཞིའི་ནང་ལོགས་ཀ་འདུག་ཁང་ངི་གྲ་སྒྲིག་དང་གཙོ་གཞུང་ངི་མི་གྲངས་ཉུང་ངུ་ནི་ལོན་ཁུངས་བརྒྱུད་དེ་འཆར་གཞི་ལག་ལེན་ནི་ནང་ཁྱོང་ཡིན་ཡོད་མཁན་གུན་ནི་སྐོར་ལ་ལ་དྭགས་སི་ནང་ཧ་གོ་སལ་ཅེས་སི་དགོས་འདོམས་གུན་ནི་སྐོར་ལ་ཤད་ད་མཛད་ཏོག། ཏུར་ཏུག་ས་གནས་སི་སྤྱི་འཐུས་དང་མི་གྲངས་ཉུང་ངུ་ནི་སྐོར་རི་འཛིན་སྐྱོང་གུ་ལམ་མེ་དིའི་དབུ་སྐྱོང་ནང་ང་ཐུགས་བདེ་ཞིག་ལ་དྭགས་སི་MP ཚང་ནི་ཀ་ཕྱག་བྲིས་ཤིག་ཕུལ་ཏེ་ཏུར་ཏུག་དང་ཧ་ནུའི་བར་ལ་རྒྱ་ལམ་ཐེ་རེ་ལ་ཡོད་མཁན་བོ་སྒྲུབ་བཅུག་ཅེས་སི་ཕིའ་ཐེ་གཏོགས་སལ་ཅེས་ལ་ཞུ་བ་ཕུལ་ཏོག། མཉམ་པོ་ཁོང་ངི་ཏུར་ཏུག་དང་ཧ་ནུའི་བར་ལ་ཨི་རྒྱ་ལམ་བོ་སྒྲུབ་ཅེས་ནི་སྐོར་ཡང་དང་དམག་མིའི་དོན་རྩ་དང་སྒམ་ཡུལ་གཉིས་ཀའི་བར་ལ་འབྲེལ་ལུགས་རྒྱལ་ལ་ཆ་ཅེས་ཡོད་མཁན་གུན་ནི་སྐོར་ལ་ཕྱག་བྲིས་སི་ནང་ཤད་ད་མཛད་དེ་ཡོད་དེ་ཨིན་ནོག། པ་དུམ་ཟངས་དཀར་རི་MI-17ཧེ་ལི་སད་བྷབ་ནའི་དཔོན་པོས་ལ་དྭགས་དབུས་གཞུང་མངའ་སྡེའི་MI-17ཧེ་ལི་སད་བྷབ་ནའི་དཔོན་པོའི་ཚན་ནི་ཀ་ཕྱག་བྲིས་ཤིག་བྲིས་ཡ་མཛད་དེ་ཟངས་དཀར་རི་ནང་ང་ཁ་ཏེ་ཡོད་མཁན་བེས་པ་དང་སློབ་ཕྲུག་གུན་ཧེ་ལི་ཀོབ་ཊར་བརྒྱུད་དེ་སྐྱེལ་འདྲེན་ཅོ་ཅེས་ལ་ཞུ་བ་ཕུལ་ཏོག། ཨིན་ན་དོན་རྩ་དང་འབྲེལ་ཏེ་ཌི་བི་ཞི་ནལ་ཀོ་མི་ཤི་ནར་རི་ཕྱོགས་ནས་གཙོ་གཞུང་ངི་དམག་མིའི་དོན་ཚན་ནི་AIR རི་ཇོའིནཊ་སེ་ཀེ་ཊ་རི་ཚན་ནི་ཀ་ཕྱག་བྲིས་ཤིག་བྲིས་ཡ་མཛད་དེ་MI-17ཧེ་ལི་ཀོབ་ཊར་པ་དུམ་ནས་གླེ་བར་ལ་སྲུལ་ཏེ་ཁད་མཁན་བེས་པ་དང་སློབ་ཕྲུག་བསྡོམས་308ཡོད་མཁན་གུན་སྐྱེལ་འདྲེན་མཛད་ཅེས་ལ་ཞུ་བ་ཕུལ་ཏེ་ཡོད་དེ་ནོག། ལ་དྭགས་རང་སྐྱོང་ཚོགས་པའི་མི་མཐུན་པའི་སྡེའི་འགོ་སྐྱོང་ཚེ་རིང་རྣམ་རྒྱལ་དང་ཀར་གིལ་རང་སྐྱོང་ཚོགས་པའི་འཛིན་སྐྱོང་ཟུར་པ་སྐལ་བཟང་རྣམ་རྒྱལ་གཉིས་ཀས་ལ་དྭགས་གཞུང་མངའ་སྡེའི་ཁྲོམ་མི་གནམ་གྲུའི་ཀོ་མི་ཤི་ནར་སེ་ཀེ་ཊ་རི་རིག་འཛིན་བསམ་འཕེལ་དང་ཐུག་ག་མཛད་དེ་ཟངས་དཀར་རི་ནང་ཁ་ཏེ་ཡོད་མཁན་སློབ་ཕྲུག་གུན་MI-17ཧེ་ལི་ཀོབ་ཊར་བརྒྱུད་དེ་སྐྱེལ་འདྲེན་ཅོ་ཅེས་ལ་ཞུ་བ་ཕུལ་ཏོག། ཐོ་རེ་ནས་ཕར་ལ་ཞག་གཉིས་སི་སྟོག་སྐོར་ཕུག་དགོན་པའི་ལོ་འཁོར་རི་དུས་མཆོད་གུ་རུ་ཚེས་བཅུ་འགོ་འཛུགས་ཆ་ཅེས་ཨིན་ནོག། ཨིན་ནའང་ཀོ་བིད་19ནི་ནད་ཡམས་མི་བཞག་སྟེ་གུ་རུ་ཚེས་བཅུའི་གར་འཆམ་གུན་མཛད་ཅེས་མ་ནོག། ཨིན་ན་ཙོགས་ལ་དགོན་པའི་ནང་རྟེན་གུན་ཡང་མི་མང་གུན་ལ་མཇལ་ཁ་སལ་ཅེས་མ་ནོག། དེ་རིང་དགོན་པའི་ཕྱོགས་བཞིའི་དགེ་འདུན་གུན་ནི་གུ་རུ་ཚེས་བཅུའི་བསྐང་གསོལ་དང་སྐུ་རིམ་གུན་འཇིགས་བྱེད་མགོན་པོ་དང་ལྕམ་སྲིང་ངི་སྒོ་ནས་སྒྲུབ་པ་མཛད་དེ་ཨིན་ནོག། ཡང་60མའི་སྒོ་ནས་གཏོར་ཟློག་སྒྲུབ་པ་མཛད་དེ་ཨིན་ནོག། སྐྱབས་རྗེ་རྟོགས་ལྡན་རིན་པོ་ཆེ་མཆོག་གི་དབུ་ཁྲིད་དེ་ནང་ང་ཨ་གླིང་བདེ་ཆེན་ཆོས་འཁོར་གླིང་དགོན་པའི་ནང་ང་ད་ལོ་ཀོ་བིད་19ནི་ནད་ཡམས་མི་བཞག་སྟེ་ཚེ་འདས་གུན་ནི་དོན་ལ་ཀུན་འདྲིས་ཀྱི་སྒོ་ནས་ ཞབས་རིམ་རྒྱས་པ་སྒྲུབ་པ་མཛད་དེན་ཡོད་མཁན་པོ་དེ་རིང་ཐོན་ཏེ་ཨིན་ནོག། སྟིང་མཇུག་པའི་གནས་ཚུལ་ཁག་ཆེ་གུན་ཡང་ལན་ཅིག། དེ་རིང་ནེ་ཕར་ལ་ལ་དྭགས་ཝིན་ཊར་ཀོན་ཀླེབ་ཐེངས་གཉིས་པ་འགོ་འཛུགས་སོང་སྟེ་ཡོད་དེ་ནོག། ལ་དྭགས་སི་ཨེམ་པི་ཨི་བའི་འགོ་འཛུགས་རྟེན་འབྲེལ་མཛད་དེ་ནོག། རྒྱ་གར་དང་རྒྱ་ནག་གི་དམག་མིའི་དཔོན་པོ་གུན་ནི་བར་ལ་ས་མཚམས་སི་དོན་རྩའི་སྐོར་ལ་དེ་རིང་ཚོགས་ཐེངས་10པ་ཚོགས་ཏེ་ནོག། ཡང་དེ་རིང་འཛམ་གླིང་སྤྱིའི་ཟླ་ནེ་གཅེས་འོས་པའི་ཞག་རྩི་ཅེས་དང་འབྲེལ་ཏེ་གླེ་དང་ཀར་གིལ་རྫོང་གཉིས་ཀའི་ནང་སྒྲིག་རིམ་རིག་གི་གྲ་སྒྲིག་མཛད་དོག། ཨི་ན་གུན་དང་པོ་དེ་རིང་ཨི་ན་སུལ་ཐོན། ཇུ་ལེ།